ชื่อของซาดเวนปัญญาพอทบทวนตินเสร็จแต่คามาอเมียก็เว้ยอโซงโงมะซะกินอธิบดีโกอเจรวินฮอเปียวชินลินปะบุตะโชก็แลมัสสุเนี่ยเย่หมั่นลุนี่ๆเปียวบุต้องสู่จาบาระเค้าเหมียจนอคันอ่ะฮอเปียวเจอคันไม่หุบปะบุผีเปียวอะไรอคันผิดบาระเค้าเหมียตะเกยฮอเปียวยินตะชินตะบุผิดบ่ล่ะบุเยสัตตูตีโซดูมะอาจารย์เนี่ยตะชินอาจารย์โกตินปะอยู่เนี่ยเว้ยအချင်းကုန်းသွားနိုင်ပါတယ်ခမညာဒီကနေ့ညကျွန်တော်ပွဲဥတွေတင်ပြမယ်နှစ်ပါးသွားမင်းသားတစ်ချင်းနဲ့ဤကုန်းကြတော့ဖြေပြောတင်ဆက်မယ်မင်းသမီးနှစ်ပါးသွားတစ်ချင်းဟာရှ िख ိကဆိုရင်ဒီနှစ်ပုတ်ထဲနဲ့နှစ်ပါးသွားတစ်ခွင်ပြီးဆုံးသွားပါတယ်ခမညာမင်းသားကဆိုလိုက်ကလိုက်တစ်ချင်းမီးပြီးပြောလိုက်လူရှင်တော်တွေကဟာသခွင်ဝင်လိုက်နဲ့ဒီနှစ်ပုတ်ထဲနဲ့နပါသွားအချိန်နှစ်နာရီကြော်ခဲ့ပါတယ်ခမညာဒါတွေကိုအပြည့်ကျွန်တော်ရှင်းလင်းပြဖို့အချိန်မရပါဘူးတူတူနဲ့လိုရင်းအကျဉ်းချုပ်အစီရင်ခံရပါရင်ဒီနပါသွားမင်းသားတစ်ချင်းဟာဟိုတခိကဂီတကျွမ်းကျင်တဲ့ပုံကူများကိုယ်တိုင်ကအာအော့ချီကျူးကြရပါတယ်ခမညာအကြောင်းကတော့ဒီတစ်ချင်းကိုမင်းသားတိုင်းအဆိုတော်တိုင်းဆိုလို့မရပါဘူးတချင်းကဆိုရင်အတန်ပြောင်းသွားပါတယ်ကျွန်တော်တို့ခင်မှာအနောက်တိုင်းကတီဆိုတီးမှုတ်ပုံတွေအတူယူပြီးဆိုတီးရင်အတန်ပြောင်းတယ်ဆိုရင်အနောက်တိုင်းစကားနဲ့ကီးချိမ့်တယ်ဆိုပြီးအဆင်မြင့်တယ်ခင်မိတယ်လို့ယူဆကြပါတယ်အခုတီဆိုမဲ့ဖုတ်စိန်ကြီးရဲ့နှစ်ပါးသောတချင်းကတော့1294ခုနှစ်ကလွန်ခဲ့တဲ့နှစ်ပေါင်း60ကျော်ကပေါ့ခင်ဗျာကြည့်ချင်းအပံပြောင်းပြီးတိဆိုးထားတဲ့အလွန်အဆိုရခက်အတီးရခက်တဲ့တချင်းဖြစ်ပါတယ်ပထမတန်ရုပ်6ပေါက်နဲ့စပါတယ်မူဘုံတာဘုံခရာဘုံကလေးရင်ကျေးတဲ့ဒုံမဏီရင်ွေချီကနှဲ့ရင်းမြင်ရသူတွေဖိမ့်လန့်အောင်ကြက်သိမ်းများဖိုးကြွလို့ပြိုနှမကိုစွဲအဲ့ဒီအပိုက်ကစပြီးပြိုနှမကိုစွဲဆိုတဲ့အပန်လေးလဲဆုံးလဲဆုံးရောဖုတ်စိန်ကြီးရဲ့တချင်းတန်ကြားရတဲ့အမျိုးသမီးတွေဟာဟိုတခစ်ကငိုင်းကြသွားတာပဲလို့အဆိုရှိပါတယ်ခမညာအဲ့ဒီနောက်ဖုတ်စိန်ကြီးတချင်းကမျက်ခုံးကလေးကမျက်နှာသွဲဆိုတဲ့အပိုက်လဲရောက်ရောတန်ယူ6ပောက်ကပတ်စဘိုးကိုပြောင်းသွားပါတယ်ခမညာအဲ့ဒီပတ်စဘိုးအပိုက်မှာစာရေးဆရာပထမစာနယဆရာကြီးဆရာညွန့်ကပါပေါ်မှာဇွဲရင်မှက်ရှင်ကလေးသူ့အသားတော်ကကြာညုံနှမွေးလို့ဆက်ဆူထားပါတယ်အဲ့ဒါကိုဖိုးစိန်ကမောင်စိန်နှန်းနဲ့ပါပေါ်မှာဇွဲရင်မှက်အသားကလေးကကြာညုံနှမွေးလို့ကလိပြီးတီဆိုလေးရှိပါတယ်ခမညာပြီးတော့နန်းကင်ကြီးကျန်းရင်နဲ့ပလဲဇွဲဒဏ္ဍာသွားနုခင်ထွားရင်ရင်ဟန်ချားဆိုတဲ့အပိုက်မှာငါးပောက်ကိုပြောင်းဆိုပြပါတယ်ဒီသချင်းအဆုံးမှာတော့တန်ရိုးတပြံကြနဲ့ပြန်ပြီးဆုံးထားပါတယ်ခင်ဗျာဒီလိုအဆိုရခက်တဲ့သချင်းကိုလိုက်ပြီးအတီးခိုင်းလို့ဝိုင်းတော်ဤပညာတွေကျေးဇူးရှင်ကြီးကြောင့်ရရှိခဲ့ပါတယ်လို့ဆရာကြီးဥပတ်မောင်ကဥဖိုးစိန်ကိုကျေးဇူးရှင်ကြီးလို့ဂုဏ်ပြုရင်းသူ့ပညာရရှိပုံတွေကိုပြန်လည်ပြောပြပါတယ်ခင်ဗျာဆရာကြီးဥပတ်မောင်ကလည်းအသက်88နှစ်70နာနီလာပါပြီဆရာကြီးကိုဒီသချင်းပြန်လီဖော်ထုတ်ဖို့အတီးခိုင်းရမှာအာရုံနာပါရဲ့ဆရာကြီးခမညာအသက်အရွယ်ပညာကုန်အဖြစ်ကျွန်တော်ကြောပါတယ်အခုလိုအဆိုရခက်အတီးရခက်တဲ့သချင်းကိုတောတာရှင်များနားထောင်ရခဲ့လို့မှတ်တမ်းတင်ရအောင်ဆရာကြီးပဲဝိုင်းတော်ကြီးအဖြစ်ပညာပြစေချင်ပါတယ်ခမညာကဲဥသိင်ရွယ်ရေဆရာကြီးဥပမောင်ကလက်စွမ်းပြဖို့စိတ်အားထက်သန်တုံးအလွန်နာမည်ကြီးတဲ့ဖိုးစိန်ကြီးရဲ့ဘူဘုံတာဘုံခရာဘုံတချင်းနဲ့ဒီကနေ့ညစတင်ကြော်ပန်းဆင်ညပါဆိုရဲ့ဘူဘုံတာဘုံခရာဘုံအလေဘူဘုံတာဘုံခရာဘုံအလေYeah, yeah, yeah, yeah. Don't
กาหน่วยหน่วยเยมีอย่างดูรวยให้เราเอาเจ็ดสิ่งอย่างโอ้ช่วยลูกยกน้ำมาโอ้สวยสวยยกน้ำมาโอ้สวยสวยใส่เท่าเทมาร์เทมาร์ไม่ใส่เท่ามาเพียงเทมาYou
ิกิกาเมนามินมีรุยฮะนับป้าว่ากันมาโรตั้งแต่สี่เบอต้องนอกขันยาวเลยขมยากูคิดมาโรเมนาตั้งแต่กูเมนามีชอบเลยสิเลยที่ด้วยลาโรเมนามีมีฮะกูขอเลยค่ะทุยงนะทุนายยาชาวาเลยเมนามีตั้งแต่สี่กูเชียงยามยามาปีนายยาชาวาบูสิกิกาโรตั้งแต่เช่นด้วยเลยด้วยเมนากะเลี้ยวเดียเปลี่ยวลูกชิ้นเมนามีกะไล่ปีเมียวเดียรุยเปลี่ยวนายยาวาเลยเมนากะจัดนานเนี่ยเมนามีขอลูกชิ้นเลยเมนามีอะไรเมนาขอเรื่องจัดนานเนี่ยนับป้ากูเห็นมามิวเอาเมนาชอบดูเมนามีอะไรเชียงยูปีเปลี่ยนชอบไหนเงี้ยวะเลยขมยาเช็คข่าวกะเมนาตั้งแต่เมนามีตั้งแต่สี่ตัวใหญ่ละหมดเมนาเมนามีมีอะไรแต่เชื่อสูบีมาก้าเกินสกาดุยขึ้นลูกนับป้าชอบจ้าเลยชอบเจมี่อะไรตีโซเลสีจ้าวะเลยขมยาดีลูดีสูชอบจ้าเลยนับป้าตัวเมนาชอบเจมี่อันเนี่ยเมนามีนวินปียังเอซี่ยังชอบจริงกันเลยทุกคนที่พี่อาบยาสิตู้ชอบจริงกันเลยก้าโรสูยาระตัวเวมันได้เวก้าได้ปีเล่นน่ะลาบาร์เลยขมยาเมนาบุเมนามีก้ามองหาอัตราผิวรามาใจยังมองขึ้นตัวบุตัวยองตินเชฟเบว่าแม่เลยจะมาก้าเลวบีน้องเดียวเงี้ยน้องมีอยู่บุเมียนามาปากเลยเอปีเด็กเก่าอ๋องตนาคาช่วยอองปีเนปยาบาเมตนาคาช่วยอองไลน์ตากาแลนูโลวินโลอนางาแลตินโลโมตชาอลารุเดตาเรซูเรตูรูเนโลยินเปียวเรฉีซิงกะเลบาเวดีฉีซิงกะเลโกปริตตะมยาตอตะซิมโมอตเวซีซีเซยชีคิซัดตะเวมา2ปาตวาเตมซูเกเมนาฉ่อจิงกะเลตอตะชินมยาติโบซีซีเซ็งอ่ะเตรียมปะไปบาล่ะกวยปรมยาคิวเวอะตาจิราจ่ายยินล่ะอะตาจิราหมองหมองอ่ะจ่ายยินล่ะเนยองตีนเชิญมั้ยหมองขึ้นด้วยเวเช้ายอลาลายินอ๋องยินอ๋องญาณบายีเจ้าน้าบาตนคาช่วยเลี้ยงมาลูกมาเพื่อมาส่งมองจะมาตะแกงก้องเอาเขาก็เงาตองยีวันเนี่ยจบอะไรลูกเมน่าอุชอร์เฉยจริงเลยอุสูบีมาเช็คจัดเป็นเมนูมีมีอาหารนับป้าตัวเด็กชิงอุสูเลสีบาร์เลยขมยาเฉยจริงสูเลยได้เบิกอ่ะรอกูสูบีอาเจเนตชิงอุมาสูกินตั้งเสียงยาวลูกชีก็อัตมาปิ้วไล่ชิมผิดเด้อลูกตียาบาเลยครับเนี่ยฉีซินซูบีลูกนับเสร็จซูยินตะชินอธิบายหาสมียาบาเลยชีก็อฉิอจองฉีซินซูยินนับเสร็จซูได้ตะชินก็แลอฉิอจองบ่ครับเนี่ยชีก็ฉีซินซูท่าราก็ลอกุตยาเนี่ยสัดไสเนี่ยซูยินนับเสร็จซูได้ตะชินก็แลลอกุตยาเนี่ยสัดไสเนี่ยตะชินบ่ครับเนี่ยอะกุซีซีเซ็งก็ตนคาอจองฉีซินซูแก่รอเสร็จสู่ได้ทะเช่นมาแลนวาลูบีผู้สาရှင်ส่งในอาจารย์อดิเบจินสมีอ๋อสู่ยาบาเลยครับญาชิกฤทธิ์เป็น2ปาตัวมายุสนะเอสิ่งสู่ได้นวาลู2ปาจีทะเช่นเลโกนำเมจอมินทมีซีซีเซ็งอ่ะเวเสร็จแล้วตาวินอยู่พี่รอผีเปียวบาတော့มั้ยครับญาตีนาเลชิงาชิงาเง
ียวมิวเกลือรวยเต็มปีอาบีเรนเอาจาบีอาเชคเกกันโอเจงเกลือรวยเต็มเซบีอาสิขมยาซาดบอยมีอามากาลิกาทาชีเรซาเอมีอามาโอเจงสูจาราฮาจีเรลูโอบูเรน้าทองกองเนอโง่อเปียวรวยกูอะต้องหนอขานามีอาบาเรขมยาอุบมาเมงกูตาอะกาป้าบาบรีนอกไลยิงโอเจงฉาราฮาป่วยจิ้วเรลูโอเจงเซียมาหมอกเฟดาใบแม้พูดสิ่งสูเร่เมงกูดางูจิงกูไม่มาเลยด้วยหน่วยปีสูจ้าลูกเจ้าจ้าเรียกไล่ปีที่สูจิงลาเร่สูเล่สูจ้าบาร์เร่ขมยาไม่มาเลยก็เลยดามิวกูปูปีน้าท้องยิ่งยาเร่ดีลูกจำมิวสูยิ่งมิวไรยัวไรก้าจ้าเร่ทับยาด้วยนอเล่เมงกูดาจ้าสูยิ่งพระมาวัยนั่นเส้นนั่นชะนับไปเสียจะทับีตัวยาบาดีเร่ดีลูกอาเบ้ขมยาสิงเกย์บูเมลูจำมิวไม่มากูมาอุเพนสุสวยเปียวสูเรงูจีนีปริตากาใจยาอุโพสิงเยสุนีสุหันอัตไตสัสเซียอุเซียงเมย์อิเลตาดุสิตากางูจีนีดบุกดอเต็นเซบีบังขมยาเมย์เซนีมาเลยเลมัยสวยตหายาเยลายโดยอกจะดูเอโกเพียงตะล่อมอยู่เด้กะอยู่งาอเปาะมาเซียนมีดาจอกไม่มาเยไม่มาเยนิงะดอตูระกาเนอโยวินเนบาบอกตูระกาเนอโยวินเนบาบอกคุกกาลาบาดอไม่มาเยไม่มาเยดูป้าป้าสุราอาจารย์มันเอากูกะสักพันพี่โลกุตระนันเวเน่ตัวกะยูมาบียงอามาเมียบิบุอุปสาโกยูลูโอตังปนิบาบะก็เฮ้มาเล่ไม่มาเย่ยูยูมาลุยาดมีอายุมาซาเลยปานเน่ดูสิตายคุกเข็คุกกะลากะมายขอสักดาตวยกากาลามาอปองปอกาลามาอปองปอะไรลูกไม่มาเรื่องกูอธิษฐานเลยลูกเนี่ยหน่วยปีกลีปีเจ้าอาการนี้เนี่ยสูเรงโง่เจ๊งขึ้นกันเลยปีลุลายใจป่วยวันเนี่ยลูดูขึ้นเนี่ยจะสั่งจีเนี่ยขึ้นจ้ารู้สัตว์เสมอว่าสัตว์สายเสียรีก้าเลดมันสัตว์ทุกตัวเสียปีลูดูก้าหิดดังเด็ดเด็ดโง่เจ๊งวิธีสูลาบาร์เลยเช็คกับอาญาอาเจซีนัทอาปกาตนีมาไม่บีรอปาลาเรจัตถุกีกูกายากันเนบีทุจัตดีมาเลดมากะเฮ็ดดังเตบีงูเรงูรวยกูเตียนปะลาบาระขะมะเอรี่อะคามาเลดมาเมียกะเฮ็ดดังเตบีรองูยะเรงูกูเบลูออเฮ็ดบีรองูเรซูเรปัญญาโกตบยาอซูโยมินาชวยมั้นจ่ออองกตินเสร็จบาเลยมั้ยครับYeah.
ราတို့ရိုးရာယဉ်ကျေးမှုဖြစ်တဲ့ဇာတ်ပင်မှာတပင်းနိုင်မင်းသမီးထွက်လာရင်မင်းသမီးကပင်နိုင်ဇံဘဝနဲ့မိဘကိုလွန်ရမလားတကူတဲနေလို့ကျင်ပေါ်ဘက်တောင့်တရင်မျောနေမလားဒီလိုမှမဟုတ်ဝိညာဉ်ကိုမောင်းပြီးကေတိပဲလို့ထည်ရီမဲ့လှုပ်ချင်နေသလားဆိုတာစထွက်ထွက်ချင်းမင်းသမီးကဒီကနေ့ညကပြမယ်ဇလန်းနဲ့ဆိုင်ရာတေးကိုတီဆိုရပါတယ်ခမညာဒီလိုမင်းသမီးပင်နိုင်ဇံထွက်လာလို့မင်းသမီးတီဆိုသလိုပဲမင်းသမီးမထွက်ခင်မှာလဲတခါတရံဝင်းကြီးကဖြစ်ဖြစ်အပါတော်ကအထိန်တော်အချီတော်အချော့တော်ကဖြစ်ဖြစ်အပြိုတော်ကြီးမင်းသမီးကြီးများကမင်းသမီးကိုဆိုင်းဆင်းပြီးတော့ခေါ်ရပါတယ်တကယ်လို့ပင်နိုင်ဆိုင်ထိတ်ထားစုဖျားကလေးဟာနရယုတ်ချူပန်းခံတဲ့မှန်တင်ကုန်မှာအလှပြင်းစံကေတာရှင်းလို့ပြီးပါပြီ။ရွာသားဆရာကစောင့်တီးပြီးချော့တဲ့အတွင်လက်စွမ်းပြပြီးတီးပါတော့မယ်။အပားကဝင်းမင်းဘိုးဘိုးတို့ပင်နိုင်ဆိုင်အဲ့ကန်ထွက်အလာကိုလက်ရှက်ပြီးခစားကြပါလို့အထိန်တော်ကဆိုင်းဆင့်မယ်ဆိုပါတော့။အဲ့ဒီအခါမှာဘယ်လိုဆိုင်းဆင့်ပြီးပင်နိုင်ဇံကိုခေါ်တယ်လဲဆိုတာဆရာမကြီးဒေါ်ဗလာဗျာကတာဝန်ယူပြီးတောတရှင်များကိုတင်ဆက်ပြပါလိမ့်မယ်ခမကျုပ်တို့ထိတ်ထားစုဖရနရယုတ်တွင်ချူပန်းခံသည်မှန်နေကုန်ဝေကေရှင်ပြော့ပြောင်းတင်းပြံပြံထုံးပြီးဆက်သုံးကျိုးမြင်သကောင်းမောင်းစောက်အသွင်တို့ပန်းရှင်ပြောင်းပြော့စီတော်မှုရွှေပွဲကံကသဖြာနဲ့တဖုံလွဲပလဲနဲ့ချော့တော့တော့တဆူမှာပင်နိုင်စံဧကံထွက်ပါလေလက်ရက်လို့ခါစားကြဘိုးဘိုးတို ညတော်တာရှင်များကိုတမူထူးတဲ့အတန်ရှင်တဦးနဲ့မိတ်ဆက်ပေးပါရစေခင်ဗျာအတန်ရှင်မင်းသမီးဟာစစ်မဖြစ်ခင်ကာလကဆိုရင်မော်လမြိုင်နယ်ဘက်မှာသူမတွဲဘူးတဲ့မင်းသားမရှိတော့ပါပဲခင်ဗျာဒီကနေ့တော့အတန်ရှင်မင်းသမီးဟာယဉ်ကျေးမှုဌာနပန်တရာအကတင်ကျောင်းမှာအကနီးပြဆရာကြီးဖြစ်နေပါပြီဆရာမကြီးမင်းသမီးဘဝတုန်းကနှစ်ပါးသွားကမ်းမှာတည်ဆူခဲ့တဲ့ရှင်မွေးလုံးမင်းနန္ဒာတချင်းဟာဖြင့်လုံးမဲနာမည်ကြီးခဲ့ပါတယ်ခမညာအများသိကြတဲ့အတိုင်းပါပဲရှင်မွေးလွန်းမင်းနန္ဒာအချစ်ဟာသေတဲ့အထိမိโกချင်းပေါင်းရအောင်တစ္ဆာဆောင်ကြတော့အချစ်နဲ့ပတ်သက်လာရင်သူတို့ကိုစံတင်ကြရတာပါပဲခမညာကဲဆရာမကြီးယူရီဒေါ်ခင်ညွန့်ရေဟိုရှေးခေတ်တုန်းကနာမည်ကြီးခဲ့တဲ့ကဘာတခွင်ဥဒန်းတွင်စရာဆိုတဲ့နှစ်ပါးသွားတဲ့ချင်းကလေးနဲ့ရှေးဟောင်းဇာတ်ပင်ပညာကိုပြန်လည်ဖော်ထုတ်ပေးပါအောင်ခမကဘာတခွေးမဥရာတင်မယယာဇဝေမဟာသာရကတင်စရာရှေးမွေလွန်းနေမင်းနာဒါတို့မာတီရာပါနတ်လူများသာတို့မြတ်တာကောင်းကင်အာကာကောင်းကင်အာကာမိကိုရင်ရှက်ခါမိကိုရင်ရှက်ခါရှင်တွဲခါအောင်ခင်ဘူးစာชวยผู้ดาซ้องนะเนี่ยบ้ามาพี่จုံยะเลยนะอ๋อ
วมาตูซองนะเปียอ้าฉิดแต่ตูเน่ดาปีมตะนิพพานโกเมียนโซตูนะเปียเสดนาเวเปียปีตูมาชามาชาราปีตระอะลุมิกวาชาตาระกะตินเสยาชิมวยน้อเนมีนาดาเฮ้กาลงเอเรนี่ป้อง40ลောက်กะดุริยกบาสิจีไม่ผิดมี50เนี่ยลောက်กะบ่ครับเนี่ยเมียนมาซะตะบิงโลกมายุบช้อบีอตันก้าวล้นหล่าเดมินทาตะเล่ถั่วปอเก้บาเด้ครับเนี่ยไอ้มินทาหาอตันก้าวอโซก้าวเนี่ยอะแท้ตะชินเยเสียกะตะชินตะบုတ်ซะไปไล่ทาตะชินแน่กะสาบ้าตะไบกูลูรีจ่ายจ่าลุมินทาแลตะคาเดนามแจอตะชินแลนามแจ่อไล่ทาลูดั้งเยบะซัดพยามาดีตะชินโกซูลาจาบาเดครับเนี่ยดีตะชินโกซูบงกะแลตะชินอเปี้ยโกลูเรกะไล่บีซูราหมอบูครับเนี่ยตูรุจ่ายเตซาตะไบคลี้โกเวไล่บีซูเนจาดาบาดีกะเน่ต่ายมาเวไอ้ซาไบโกไล่บีซูเนจาเซ่บาเวครับเนี่ยตอดะชินเมียกุโตกันทู้จินเนาะไอ้ตรงกะซูแก่เดกายกะရှင်นามเจอมินทาหาอะกูอตันหล่นค้ํามายีเดရှိနေပါတယ်ခမ ya กายกะရှင်ကိုယ်တိုင်ကသူပထမဆုံးนามเจอแก่เดตะชิ้นကိုပြန်လဲတင်ဆက်ပါလိမ့်မယ်แกဇတ်เสียကြီးဥစိန်အောင်မင်းကြီးလူรุပါဇတ်ဖြားมาရေပန်းစားแก่เดဒီကနေ့ထိအောင်ရေပန်းစားနေတယ်ပြောပြန်ရင်လဲအောင်မင်းလွန်ရကြမယ်ဆိုတော့နှစ်ပါးသွားတခြင်းကိုဖြင့်အများကမျောလင့်နေပါပြီခမညာပြောပြန်ရင်လဲအောင်မင်းလွန်ရကြမယ်ဟောမြောင်ကျွလူတော်ကြွယ်ချားရကလည်းစားလဲမာသာကွယ်မင်းပါပါဆိုပြန်နိုင်เส้นมาละเส้นมาละตะแกก้องนี่เนี่ยญีอาควนดิวิสยาโตเนมองอเปียวดาจาบูยาเดโกรึซอยยงเมฮอดโลช่อดาล่ะดามากวนอองเมตะบอกขึ้นตวย1500ฉิจุละกวนเมนโกละโตกาจิมบาเมนอกเนล่วยเปเตียวลินเนละมะควยปูยูมาควยရှိခိဇာတိလောကမှာစာပေကိုဇတ်စင်မောကရွတ်ဆိုတင်ပြမှုကိုအလေးပေးလေတော့တခြင်းဆိုးမှငိုမှဆိုင်းဆင့်မှသာစာပေပါတာမဟုတ်ပါဘူးခမညာတခါတလေတကိုယ်တည်းညီချင်းများပြောနေတဲ့အခါလဲစာပေကိုအသားပေးကြပါတယ်ခမညာရှိခါကဇမင်းသားကြီးဥစိုက်ပန်းရေးတဲ့လင်ကွဲတော်ပြုတ်စာရွတ်ဖို့ဆိုရင်တော်တောင်ထဲမှာနှစ်ပါးကြည်စင်နေတော့ကြောက်ကဘာကကြလာတဲ့ကြောက်ရည်ဇက်တွေကိုအတူရွှင်ပြုံးပြီးတောက်တုံးလာကြပေမဲ့တဦးနဲ့တဦးကွဲကွာပြီးတော့သွားတော့ဘယ်လိုညီးရမယ်ဆိုတာမင်းသမီးကြီးအုပ်အော့ရွှေကတင်ပြပါလိမ့်မယ်ခမညာဘလဘာမောင်းမြိုင်ငယ်မှတင်းစားတောင်ကဘာလူปานิยอถวยเจ้าใส่เยโกณถวยมองแม่ฉิติงแซ่ยวยเยดงปยงดงตอกโชต้องยวยดูซ้องเยมามากว่าดูซ้องเยมามากว่ากูขาย
ยเมาเตลเวชิมิดูจิพอเนี่ยควายจีโรเปียวแลไม่เปียวยาเลบีขอแลไม่ขอยาเลบีเจ๊กซาตะเป็นโลกมาเมนายะตะชิงโหลูไจ้ตะโลเมนทมี้ก็แลอเปญจู้ซาบีตุตะชิงลูไจ้อ๋อตีโซบาเลยเค้าเนี่ยตะปาตวากวนมาเมนาก็อโซอกะเนี่ยตุเบกะปัญญาซ้นปะตะโลเมนทมี้ก็แลอกางซ้นตะชิงตะบုတ်อกางซ้นอเปียวรีเนี่ยเมนาเนี่ยရှင်ပြန်အတုံးတော်ခံလေးရှိပါတယ်အခုကျွန်တော်တို့တင်ဆက်မယ်မင်းသမီးတချင်းဆိုရင်တချင်းအတိတ်ဘယ်တွေပြောရတာကောင်းလွန်းလို့တီးခွက်ကလေးနဲ့လို့ဖက်ဖက်ကပြည်စုံတဲ့တချင်းကိုမင်းသမီးတချင်းကိုတောင်ဖုတ်စိန်ကြီးကယူဆိုးပြီးကရတဲ့အဖြစ်ဖြစ်ပါတယ်ခင်ဗျာကျော်တို့လည်းအစကဒီတချင်းကိုဖုတ်စိန်ကြီးဆိုခဲ့တော့မင်းသားတချင်းလို့ပဲထင်ခဲ့ကြပါတယ်မူလတီးဆိုသူကမင်းသမီးမကျင်ဦးရွာသားဆရာကြီးဥပမောင်ရဲ့ဇနီးဖြစ်ပါတယ်ခင်ဗျာဒေါ်ကျင်ဦးကနောက်ပိုင်းမင်းသမီးဆိုတော့အကတဲ့အဆိုးအပြောကိုပိုးပြီးအားထားပါတယ်ဒီသချင်းကိုမဆိုခင်အပြောတွေအများကြီးပညာပြသနိုင်အောင်စာရေးဆရာကြီးအေယာဝန်ဦးအောင်တွန်းကရေးသားပေးခြင်းဖြစ်ကြောင်းဆရာကြီးဥပမောင်ကရှင်းပြပါတယ်ခင်ဗျာဒီသချင်းရဲ့အဓိပ္ပာယ်ကိုအကျယ်အစီးခံရရင်550ဇတ်တော်တွေတဲကမိမမကောင်းတဲ့ဇတ်လမ်းတွေကိုရှင်းလင်းတင်ပြနေရပါလိမ့်မယ်ခင်ဗျာတချင်းထဲမှာပါတဲ့ဇတ်လမ်းတွေကပါမမိမပါများတောင်မချင့်မကြိုက်နိုင်တဲ့လူတွေကိုမိမယုတ်တွေကချစ်ကြိုက်တတ်တဲ့ဇတ်ထုပ်ဇတ်လမ်းများကိုတင်ပြထားခြင်းဖြစ်ပါတယ်အိမ်ရှိဇာမင်းသားကိုကြောက်ထဲတွန်းချပြီးပေါင်တို့ကိုယူတဲ့ဘရုမဇတ်ကတင်ရှင်ဖုန်ကြီးလူရက်ကိုပြစ်ပြီးတခိုးဘိုလ်ကိုကြိုက်တဲ့တက္ကပဏိတာဇတ်ဘုံ90မှာထားရသားနဲ့ဖောက်ပြရတ်တဲ့မာနဝိကာအကြောင်းကုဋ္ဌနူနာယောက်ျားကိုတောင်တတ်မဲ့တဲ့နရိန္ဒမဟေသီမင်းသား9ယောက်လူငကွတို့နဲ့ဇတ်ရှုပ်တဲ့မိမကန္နာအဲ့ဒီဇတ်လမ်းတွေတင်ပြလို့မယားများနဲ့ဆက်လင်းလို့မယားခုနှစ်မျိုးရှိတဲ့အနဲ့အမိတမျှနှမမယုံခင်မွန်းတသွဲကျွန်နယ်လေးပြာတစ္ဆာရှိတီးကြီးတဲ့မိမအများကိုရှာဖို့တခိုးအရှင်သူသားအသွင်အရှင်မယားတိတ်တိတ်ပုံဖောက်ပြရတဲ့မိမတွေကိုရှောင်ဖို့ဏိဒန်းချီးပြီးတီးဆိုးထားတဲ့တချင်းဖြစ်ပါတယ်စာပေအနေနဲ့ပြောရရင်အခုတီးဆိုးမဲ့ကေဝလံစကားမှာဆိုတဲ့တချင်းဟာစာရေးဆရာကအချုပ်မှာဥက္ကဋ္ဌမရကိုသာရှာဖို့လေးလေးနက်နက်ရေးသားထားပါတယ်ကျွန်တော်တို့မြန်မာရိုးရာယဉ်ကျေးမှုအရာမိမ့်မ၄မျိုးဗရုံမဏိသင်္ခရဏိစိတ်တရဏိဟထဏိရဲ့လို့ခွဲခြားထားပါတယ်ဒီ၄မျိုးကိုနီဖြူရွှေမဲအစင်းလေးပါးနဲ့မြောက်16ယောက်ဒီ16ယောက်ကိုစူကြုံနှိမ့်မြင့်ဆိုတဲ့အင်္ဂါလေးပါးနဲ့မြောက်မိမ့်မပေါင်း64ယောက်အဲ့ဒီ64ယောက်ကိုဥက္ကဋ္ဌပါဏိတမဇ္ဈိမဟိနလေးမျိုးခွဲလိုက်တော့256ယောက်ရပါတယ်ဒီအထက်ကဥက္ကဋ္ဌအမျိုးအစား64ယောက်ဟာမိမထဲမှာအမြတ်ဆုံးကောင်း64ယောက်လို့ဥက္ကဋ္ဌအမျိုးအစားကိုအမွှန်းတင်ထားပါတယ်ခင်ဗျာဒီလိုဥက္ကဋ္ဌအမျိုးအစားမိမယူဖို့စာသားတွေကောင်းကောင်းနဲ့ဆက်ဆိုထားတဲ့တချင်းဖို့စိန်ကြီးကိုယ်တိုင်ကမင်းသားတချင်းအဖြစ်တောင်ယူပြီးဆိုကရတဲ့တချင်းရှ िख ကမိဘတွေကဒီတချင်းဆိုပြီးတာသမီးတွေကိုဆုံးမတတ်ကြတဲ့တချင်းဒီမင်းသမီးဆိုတဲ့နှစ်ပါးသွားခင်တချင်းကိုပြန်လီဖော်ထုတ်တဲ့အနေနဲ့ဆရာကြီးဥပမောင်ကိုယ်တိုင်ကဆိုင်ဝိုင်းကြီးခေါင်းဆောင်ပေးပါလိမ့်မယ်
ดอจีอู้ตีซูหันอันใดจึงเนี่ยตอตาชิมยาโกนอกซงเผียวเต็นเซ่แมอซูชิงก็ตะเปียอซูจอตะบินปัญญาชินคินคินญุ่นဖြစ်ပါတယ်ခမแกดอคินคินญุ่นเยဒီကနေ့ညตอตาชิมยาอายาปายา2ไต่ตัวอองเสียจี้อุบัติมองเนี่ยอตูရှိခိဇတ်တပင်ပညာကိုဖော်ထုတ်လိုက်ကြပါစို့ရဲ့ကေဝလံစကားမှာအခြေကောင်ထားတော့မရခွန်တယောက်မှာမာတာဘဂီနီတိခိဓာတိပရိယာထိုလေဗျာကေဝလံစကားမှာအခြေကောင်ထားတော့မရခွန်တယောက်မှာมาตาบกีนี่ติขิดาติปริยาโทเลเปียป้องอัฐาเดยุบตอซอยาวรกะตุตัปปมาเปาะเปียเมปะมะอยู่อัฐายุบตอซอยาวรกะตุตัปปมาเปาะเปียเมปะมะอยู่อัฐาจมะลิไสทุกข์อมะมะโหยาอัจฉุมาอุกถามะยาโหชาเดน่าอาจารย์เยมามะก้าวจินดาเด้มะป้องเดน่าอาจารย์เยมามะก้าวจินดาอะล้อมเมเลียชุษามาตนาราบรุมามะยาหาเล็ดตูป้องโนลินตะหยอกเนตะเมมะจอกตะโมทินตะหลอกขยาเอรี่เม้มาမျိုးรี่หาตูซะโมมะอยู่อาถาอุบะมองเยเมม่ากานามหุฏฐายุคอยุธยา
ตาต้องเราด้วยมินดางายออกมาจัตตาต้องเราด้วยมินดางายออกมาอดุรูปผิวจาราลูมะกว่ามูลาเสียอดุรูปผิวจาราลูมะกว่ามูลาเสียเอดีลูมะยาด้วยจังล้วนมีโกตยาเพซองเอดีลูเอดีลูมะยาด้วยจังล้วนมีโกล้วนมีโกตยาเพซองอาชีพเผ่ามาชวยจ้องดายกาพญาจีเนี่ยตะซ้องนี่ดายกามองยิงกะลีรืออภาหมู่ช่างเนี่ยเล่ห์ช่างมาเสียเซ็งนี่ฮะยีริยาดามัญญาโกโพเซ็งนี่ฮะเลยยีริยาดามัญญานิบัดดอลาพอกะจามะเลนิบัดดอลาพอกะจามะเลโลมาเรมะยาฤทุ่งนี่ตาระกาพุ่งนี่สาชะนี่เจ้าเมงโกเยกิมะปะวนมาเสียจิวกะเลเนราเอเอฉันญา